ଭିଡିଓ ଚାଲିଛେ କେଁ ଏଟା? ହଁ। ଭିଡିଓ ଚାଲିଛେ। ହଁ, ଟିକେ ଉପରୁ ଟିକେ ଜୁମ୍ କର, ପାସ୍ କରି, ଟିକେ ପାସ୍ କରି ଜୁମ୍ କର, କଲେ କଲେ। ହେନ ଚିପସନ୍ କେସେ? କେନ୍ଟା କି? ଲାଲଟା କି? ଏଟା କି? ହଁ। ଏଟା ଲାଲଟା କି ମାରିବି? ହଁ, ମାର, ମାର। ଇହାଛେନ୍ ଭିଡିଓ ଚାଲଲା। ବୁଆ ଯେନ୍ତା ଆସଲି ନ ଆକ୍ଚୁଆଲି। ଇଏ ଖତରା ଦିଛନ୍ ରେ। ଟିକେ ଏନ୍ତା, ଏନ୍ତା ଟେଢ଼ା କର, ଟେଢ଼ା କର, ଟେଢ଼ା କର, ଟେଢ଼ା କର, ଟେଢ଼ା କର। ହଁ, ଏନ୍ତା ତଲ୍ ଆଡ଼େ। ହଁ, ହେନ୍ତା କର। ଖତରା ଦିଛନ୍ ରେ। ବୋଇଲେ ଏମାନେ ପୁରା ସବ୍ ଡେଞ୍ଜର ଦିଛନ୍ ରେ ବୋ ମା, ହଁ। ହେତାକେ ଜୁମ୍ କର, ହେତାକେ, ହେତାକେ, ହେତାକେ। ବଡ଼ଟା ପୁଟି। ହଁ, ଆଉ ଟିକେ ଜୁମ୍ କର। ଡେଞ୍ଜର ଦିଛେ ରେ ବୁଆ। Zoom, zoom, zoom. ଇଟା ଗୁଟେ କାଁ କୀଟ ଗୁଟେ ଜନମ୍ ହେଲେ ଦେଖ ତ ବୁଆ। ରେ ନାଇଁ, ଆମର ଇଆଡ଼େ ନାଇଁ, ଚୀନରେ ଜନମ୍ ହେଇଛେ। ଏ ପାକିସ୍ତାନରୁ ଆସିଛନ୍। ପାକିସ୍ତାନରୁ ଆସିଛନ୍ ଏମାନେ? ଉଡ଼ି ଉଡ଼ି? ହଁ। ଘଣ୍ଟେକେ 160, 150 କିଲୋମିଟର ଯିବେ ଏମାନେ। ବା, ଏତେ ସ୍ପିଡ଼ ଏମାନଙ୍କର। ପଙ୍କପାଲା କା। ପୁରା ବହୁତ ବଡ଼ ଅଛନ୍। ହୟ ତ। ମହୁମାଛି ଏନ୍ତା। କେନ୍ତା କାଟମି ଇଟା? ମଝିରେ ଲାଲଟା ଛି ଦିଅ ଫେରେ। ଲାଲଟାକେ ଛିଅ ଏକା। ହେଲା ଭିଡିଓ। ପଙ୍ଗପାଳ, ପଙ୍ଗପାଳ। ଇଟା ଉପରୁ ଟିକେ ଦେଖା ନ। ହଁ, ଏନ୍ତା। ଓ, ଇଟା ଆଉଛେ ଯେ। କେନ୍ଟା ଆଉଛେ? କେନ୍ଟା? ଏ ଯୋ ହେଲା ବୋଲୁଛି। ଇଟା, ଇଟା। ହେଟା ଦେଖବାର୍ ଲାଗି ରେ। ହଁ, ହେଟା। ଇଟା। ହଁ, ହେଲା। ଥନରେ ଏତେ। ଖତରା ଦିଶରେ ମା। ଆଲା, ରହିଗଲା ହେତି। ଇମାନେ ଚାବୁଥିଲେ ମନୁଷ୍ ମାନକେ ନେଇ ଇଟା ହେତା ନା? ହେ ବୁଆ ଗୋ, ଇଟା କାଣା ରେ? ଏ ବୁଆ। ସତେ କଣା କରିଦେଇଛନ୍ ବୋ। ପଥର ତ ସରେଇ ଦେଇଛନ୍ ପୁରା। ମୋର୍ ଆଡ଼େ ଟିକେ ଦେଖା ତ ରେ, ମୁଇଁ ଯେନ୍ତା ଦିସ୍ମି ଟିକେ, ଇଆଡ଼େ ଦେଖା। ପଙ୍ଗପାଲେ ବୋଲେ ବୋଲ୍, ହେନ୍ତା କହ ରେ। ବୁଆ, ହେଟା କାଁ ବୋଲିକିରି କହେମି, ଖାଲି ଆକ୍ସନ୍। ଦି, ଦି। ଏ, ହେ, ହେ। ଦେଖଲା, ପତର ଗୁଟେ ପଡ଼ିଗଲା। ଇଟା ଦିନେ ଦୁଇ ଦିନ।